ܓܪܓ ܥܒܕܚ ܠܗ ܫܘܠܐ ܣܒܒ ܒܕܘܙܘܬܐ ܪܙܐ ܕܝܢ ܒܓܪܫܐ ܝܠܗ 1 ساعة و15 دقيقة، ܗܠ ܕܝܠܗ ܦܪܩܐ، ܟܪܘܙܘܬܐ، ܐܘܦ ܐܢ ܟܠܝܬܐ ܝܠܗ ܩܫܐ ܟܡܐ ܡܟܪܙ، ܝܐ ܐܡܪܚ ܩܬܘ ܙܘܕܐ ܡܢ 10، 15 دقيقة ܠܐ ܡܟܪܙܬ، ܝܥܢܝ 1 ساعة ܦܠܓܐ، ܨܠܡܢ ܦܠܓܐ ܕساعة ܗܘܝ ܒܩܪܝܐ ܡܚܒܪܝܬܐ، ܐܢܝ 2 ساعة ܘܚܕܟܡܐ. ܐܚܢܝ ܥܘܡܪ̈ܢܢ ܗܘܝܐ ܝܢܐ ܡܠܝܐ ܒܚܙܝܐ، ܩܕ ܐܪܒܥܐ ܚܡܫܐ ܩܫ̈ܐ ܡܩܪܘܚ ܩܕ ܦܪܩܚ ܓܠܕܐ. ܐܝܢܐ ܓܪܘܒܐ ܝܘܚ ܡܨܝܬܢ، ܐܚܟܝ ܡܦܫܡܢܬܐ ܝܠܗ، ܐܡܪܘܟ ܐܢ ܚܕܟܡܐ ܐܢܫ̈ܐ، ܐܝܬܠܢ ܐܢܫ̈ܐ ܦܠܝܫ̈ܐ. ܐܡܪܐ ܐܢܐ ܒܥܝܢ، ܐܢܐ ܝܗܒܢ ܙܘܙ̈ܐ ܩܐ ܕܐܝܐ ܥܕܬܐ، ܒܥܝܢ ܫܡܢ̈ܐ ܕܐܢܫ̈ܐ ܟܠܗ ܩܪܝܬܘܢ. ܒܬ ܗܘܝܐ ܣܩܘܠܝܘܬܐ، ܐܝܢܐ ܥܕܢܐ ܕܗܘܐ ܐܝܢܐ ܩܛܥܬܐ، ܩܛܥܬܐ. ܠܐ، ܠܐ، ܐܚܪܢܐ ܠܝܬܢ. ܒܚܫܒܢ ܒܫܠܡܝ ܟܠܗ. ܗܡܙܘܡܐ ܒܘܬ ܪܙܐ، ܐܡܝܪܘܟ 1 ساعة و15 دقيقة. ܝܕܥܢ ܐܗܐ ܛܟܣܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܐ 2000 ܫܢ̈ܐ ܐܗܐ ܝܠܗ. ܥܒܝܕܐ ܝܬܘܢ ܚܕܟܡܐ ܨܠܘܝܬ̈ܐ ܘܚܕܟܡܐ، ܝܥܢܝ ܡܒܨܪܝܬ̈ܐ ܗܘܝܐ ܝܢܐ، ܠܐ ܝܬܘܢ ܬܘܚܡܢܐ ܩܕ ܚܕ، ܝܥܢܝ ܡܒܨܪܬܐ ܡܢ ساعة و15 دقيقة ܗܘܝܐ 3:45 ساعة، 1 ساعة. ܘܝܠܣܢ ܩܘܪ، ܪܙܐ ܕܡܪܝ ܐܕܝ ܡܪܝ ܡܪܝ ܗܘ ܐܨܠܝܐ. ܟܐ ܓܪܫ ܦܠܓܐ ܕساعة. ܐܢ ܐܙܠܝ ܒܝܗ ܒܓܪܫ ܦܠܓܐ ܕساعة 35 دقيقة. ܡܙܝܕܝܬ̈ܐ ܕܝܢܐ ܗܘܝܐ ܙܒܢܐ ܐܠܗ ܡܪܡܝܬܐ ܘܩܕܝܫܐ ܐܠܗܐ ܘܠܐ ܚܘܡܪܐ ܘܠܐ ܡܕܐ ܡܘܕܝ ܘܨܠܘܬ̈ܐ ܘܣܘܓܝܬ̈ܐ ܗܘܝܐ ܝܠܗ ܩܘܪܒܐ 2 ساعة ܘܦܠܓܐ. ܓܘ ܕܐܗܐ ܟܢܘܫܝܐ ܐܚܪܝܐ ܩܛܝܠܢ ܩܕ ܡܘܬܝܠܢ ܣܝܥܬܐ ܩܕ ܓܫܩܐ ܠܗ ܪܙܐ. ܕܥܪܐ ܓܫܩܐ ܠܗ ܚܕܐ ܓܗܐ ܐܚܪܬܐ ܪܙܐ. ܓܪܒܐ ܩܕ ܡܕܥܪܐ ܠܗ ܠܐܨܠܝܘܬܗ، ܐܝܢܐ ܒܚܕ ܦܨܠܐ ܩܕ ܗܘܐ ܦܪܩܛܝܩܝܐ ܩܐ ܥܠܡܐ. ܠܐ ܗܘܐ، ܝܥܢܝ ܚܙܝ، ܐܝܬܠܢ ܗܕܝܐ ܓܘ ܥܕܬܐ، ܗܠ ܠܒܐ ܡܪܝܐ ܙܝܕ ܠܗ. ܚܪܬܐ ܐܬܐ ܠܗ ܒܒܢ ܒܫܡܝܐ ܥܕܢܐ ܕܥܒܪܝ ܦܪܕܐ ܙܝܕ ܠܗ. ܒܬܪ ܗܕܐ ܐܝܬܠܢ ܣܘܓܝܬ̈ܐ ܕܝܢܐ ܟܠܝܬܝܘܬܐ، ܚܕܟܡܐ ܥܕܬ̈ܐ ܘܝܢܐ ܒܫܩܠܐ ܐܘܪܝܬܐ ܕܡܕܢܚܐ. ܠܐ. ܘܝܢܐ، ܐܝܢ ܚܠܛܐ ܝܠܗ. ܥܕܢܐ ܕܦܪܩܬ، ܚܙܝ ܩܡܘܕܝ ܠܝܬ network ܒܝܠ ܥܕܬ̈ܐ ܐܝܢ ܒܥܝܚ، ܐܝܢ ܒܥܝܚ ܗܕܝܐ ܒܘܬ ܕܐܗܐ ܣܝܥܬܐ ܕܡܘܬܒܐ ܠܢ. ܟܠܝܬܝܘܬܐ ܝܠܗ ܫܪܝܟܘܬܐ ܕܒܢܘܢ̈ܐ ܘܒܢܬ̈ܐ ܦܣܩܐ ܕܡܫܝܚܐ، ܥܡ ܕܐܢܝ ܪ̈ܥܝܐ ܕܟܠܗ ܨܠܘܝܐ ܝܢܐ ܓܘ ܚܕܐ ܨܠܘܬܐ ܡܚܝܕܬܐ، ܩܕ ܐܠܗܐ ܡܫܪܐ ܒܘܪܟܬܗ ܓܘ ܕܗܘ ܒܝܬܐ ܕܝܢܐ ܓܡܝܥܐ ܓܘܗ. ܣܒܒ ܗܘ ܒܝܬܐ ܐܢ ܐܠܗܐ ܠܐ ܒܪܟ ܠܗ ܒܒܘܪܟܬܐ ܘܒܕܒܚܝܬܐ ܠܐ ܡܨܐ ܟܠܐ ܠܐܩܠܗ. ܩܐ ܕܐܝ ܐܡܪܚ ܬܠܝܬܝܘܬܐ ܕܦܝܫܠܗܘܢ ܒܘܪܟܐ ܐܒܗܬܢ ܩܢܝܐ، ܦܐܫ ܒܘܪܟܐ ܐܗܐ ܒܝܬܐ ܘܐܢܝ ܕܝܢܐ ܒܥܡܪܐ ܓܘܗ. ܡܙܝܕ ܠܗ ܒܛܒ̈ܬܐ ܘܩܢܝܬ̈ܐ. ܩܡܘ؟ ܣܒܒ ܥܕܢܐ ܕܥܕܬܐ ܒܙܝܕܐ ܝܢܐ ܩܢܝܬ̈ܐ ܕܝܗ، ܡܨܝܐ ܝܠܗ ܡܬܒܐ ܡܕܪܫܝܬܐ، ܡܨܝܐ ܝܠܗ ܡܬܒܐ ܒܬ̈ܐ ܕܣܒ̈ܐ، ܡܨܝܐ ܝܠܗ ܡܬܒܐ ܝܘܠܦܢܐ ܡܫܝܚܝܐ. So ܡܘܕܝ ܙܝܢܐ ܐܝܬܢ ܓܘ ܕܐܢ 2، 3 دقيقة ܐܚܪ̈ܝܐ ܐܢ ܫܪܟܝ ܒܢܝ̈ ܥܡܟ؟ Okay، ܠܐܢ ܩܛܥܝܬܘܢ ܦܠܓܐ ܕساعة، ܡܕܥܪܝܬܘܢ ܠܗ ܠܦܠܓܐ ܕساعة، ܐܚܟܝ ܕܥܪܚ ܠܣܝܥܬܐ ܕܪܫܝܡܐ ܠܘܟܘܢ، ܗܠܒܬ ܡܘܬܒܬܘܢ ܩܬܗ planning ܘaction plans، ܐܝܡܢ، ܟܢܘܫܝܐ ܕܝܠܗ ܒܐܬܝܐ ܓܪܓ ܡܩܪܒܝ ܠܗ report ܕܝܗ، ܩܕ ܐܚܢܝ ܡܚܝܘܕܚ ܪܙܐ ܟܠܗ ܓܪܓ ܡܚܝܕ، ܐܚܪܢܐ ܠܝܬܢ ܟܠ ܩܫܐ ܘܐܦܣܩܘܦܐ ܒܟܝܦܗ ܥܒܕ ܪܙܐ، ܚܕ ܒܐܬܝܐ ܝܠܗ ܥܒܕܐ ܝܠܗ ܪܙܐ، 2 ساعة ܒܓܪܫܐ ܝܢܐ ܐܚܟܝ ܙܡܪܝܬ̈ܐ. مقامات ܒܝܕܥܝܐ. ܘܫܡܫܐ ܒܓܪܫܐ ܬܡܐ، ܘܐܚܪܢܐ ܒܥܝ ܡܚܙܐ ܟܡܐ ܩܠܗ ܒܣܝܡܐ ܝܠܗ. ܐܚܢܢ ܘܗܘ ܡܒܣܘܡܐ ܝܠܗ ܘܐܚܢܢ ܬܡܐ. ܐܕܝܐ ܐܬܝ ܩܐ ܛܘܦܣܐ ܐܬܝ ܚܕ ܓܒܪܐ ܓܒܝܪܐ ܐܝܬܠܘܟ ܬܪܝ ܝܠ̈ܐ ܙܥܘܪ̈ܐ ܕܘܬ ܡܘܝܐ ܡܢܘܟ، ܐܘܐ ܒܟܝܐ ܝܠܗ ܒܥܝ ܚܠܒܐ ܘܐܘܐ ܒܥܝ ܛܘܠ، ܕܐ ܡܬܒ ܠܗܘܢ 2 ساعة ܘܦܠܓܐ، ܝܥܢܝ ܙܚܡܬ ܝܠܗ. ܚܕܟܡܐ ܓܪܓ ܐܚܢܝ ܗܘܚ ܦܪܩܛܝܩܝܐ. ܒܘܩܪܐ ܐܚܪܝܐ ܟܣܝ، ܚܪܬܐ ܒܫܒܩܢ ܐܓܪܬܐ ܐܚܪܝܬܐ ܕܒܥܝܬ ܡܩܪܒܬ ܠܗ ܩܐ ܓܫܩܢ̈ܐ. ܫܪܪܐ ܝܠܗ ܕܐܡܪܚ ܟܠ ܒܪܢܫܐ ܐܝܬ ܠܗ ܡܪܝܡܢܘܝܬ̈ܐ، ܡܣܝܡܢܘܝܬ̈ܐ ܘܡܪܝܡܢܘܝܬ̈ܐ، إيجابيات وسلبيات، positives ܘnegatives. ܪܒܐ ܡܢ ܩܫ̈ܢ ܕܝܢܐ ܕܘܠ ܥܒܝܕܐ، ܚܕ ܓܗܐ ܡܘܦܠܚ ܠܝ ܐܗܐ ܚܒܪܐ ܕܡܚܘܡܪܐ ܓܘ ܚܕܐ ܥܕܬܐ ܩܐ 10، 20، 30، 40 ܫܢ̈ܐ. ܣܘܟܝܐ، ambitions ܕܝܗܝ ܒܩܫܐ ܝܠܗ ܣܒܒ ܗܪ ܐܢܝ ܝܢܐ ܬܡܐ ܒܚܙܝܐ ܗܝ ܡܪܥܝܬܐ، ܐܢ ܗܝ ܥܕܬܐ، ܘܠܐ ܝܢܐ ܓܪܘܒܐ ܕܩܪܝ ܘܫܩܠܝ ܣܗܕܘܝܬ̈ܐ ܘܗܘܝ ܥܡ ܙܒܢܐ ܩܕ ܥܒܕܝ ܫܘܚܠܦܐ ܘܠܐ ܡܣܩܕܝ ܩܬܢ. ܐܝܓܗ ܕܝܘܚ ܒܚܫܐ ܪܙܐ ܒܥܝܚ ܫܡܥܚ ܚܕ ܡܢܕܝ ܚܕܬܐ ܡܢܗ، ܠܐ ܝܘܚ ܒܫܡܥܐ. ܡܢ ܗܕܟ ܥܕܢܐ ܕܡܪܡܐ ܠܗ ܣܬܘܐ ܕܪܙܐ ܒܬ ܗܘܐ ܡܠܝܐ. ܥܕܢܐ ܕܢܦܠ ܠܢ ܩܫܐ ܒܬ ܗܘܐ. So، ܡܘ ܝܬܘܢ ܥܒܕܐ ܒܘܬ ܕܐܗܐ؟ ܠܐ ܝܬܘܢ ܕܪܝܫܐ ܒܘܬ ܕܐܗܐ؟ ܘܠܨܢ ܚܙܝ ܐܗܐ ܚܕ ܟܬܪܐ ܝܠܗ، ܚܕ ܟܬܪܐ ܪܒܐ ܓܘܪܐ ܝܠܗ. ܙܐ ܐܢܐ ܗܕܝܐ ܓܘ ܕܐܗܐ ܣܝܒܘܬܝ ܚܘܫ ܐܡܪܢ، ܗܠܐ ܒܩܪܝܢ، ܗܠܐ ܝܙܢ university ܒܥܝܢ ܦܪܩܢ PhD ܕܝܝ ܒܚܝܠܐ ܕܐܠܗܐ. ܐܢܐ ܓܘܒܢ ܚܕ ܩܫܐ ܦܬܚ ܠܗ ܥܘܡܪܐ ܝܘܡܐ ܕܚܕܒܫܒܐ، ܘܡܕܒܪ ܠܗ ܘܦܬܚ ܠܗ ܝܘܡܐ ܕܚܕܒܫܒܐ ܐܚܪܢܐ. ܒܚܙܝܐ ܝܘܢ ܓܘ ܚܕܟܡܐ ܡܪ̈ܥܝܬܐ، ܠܐ ܝܘܠܦܢܐ ܡܫܝܚܝܐ، ܠܐ ܣܝܥܬܐ ܕܥܠܝܡ̈ܐ، ܗܪ ܗܘ tone، ܗܘ ܩܠܐ، ܗܡ ܡܕܪܡ، روتين. ܠܐ ܐܚܟܝ ܐܝܢ، ܠܐ ܐܚܟܝ ܐܝܢ. ܗܠܐ ܐܝܬܠܢ ܚܕܟܡܐ ܩܫ̈ܐ ܩܐ ܛܘܦܣܐ ܦܠܛܝ ܡܢܚܣܝ ܐܢܫ̈ܐ. ܠܐ ܝܬܘܢ ܒܐܬܝܐ ܠܥܘܡܪܐ ܘܩܡܘ ܝܬܘܢ ܠܒܝܫܐ ܗܕܟܐ ܘܩܡܘ ܝܬܘܢ، ܝܥܢܝ، ܠܝܬܢ ܚܕ ܒܢܝܬ ܓܘ ܕܗܝ ܟܪܘܙܘܬܐ ܩܕ ܒܢܬ ܠܗ ܒܪܢܫܐ. ܐܝܬܢ ܪܒܐ ܐܢܫ̈ܐ ܩܐ ܛܘܦܣܐ ܐܡܪܝ ܩܬܝ، ܗܣܝ ܩܡܘ ܝܬ ܒܫܒܩܐ ܐܢܝ ܝܠ̈ܐ ܒܢܬ̈ܐ ܗܕܟܐ ܐܬܝ ܠܥܘܡܪܐ ܠܒܝܫܐ ܒܕܐܗܐ ܦܨܠܐ؟ ܝܐܡܪ ܚܙܝ، ܐܢܐ ܡܨܢ ܡܢܚܣܢ ܠܗܘܢ. ܐܝܢܐ ܚܕ ܬܪܓܡ ܥܒܕܢ ܠܘܟ، ܐܚܪܢܐ ܥܘܡܪܐ ܠܐ ܐܬܝ. Exactly. ܠܐ ܐܬܝ، ܒܐܡܪ ܐܢܐ ܡܘ ܐܙܠܢ، ܐܙܠܢ ܚܕ ܥܘܡܪܐ ܕܩܒܠ ܠܝ. So ܐܝܬܢ ܐܘܪ̈ܚܬܐ ܕܐܟܝ ܬܘܠܡܕܐ، ܩܕ ܚܕ ܐܢܫܐ ܡܠܦܬ ܠܗ ܫܒܪ ܓܕܐ ܡܢ crossing، ܓܪܓ ܝܗܒܬ ܠܗ، ܡܠܦܬ ܠܗ. ܠܐ ܚܕ ܪܫܐ ܡܬܬ crossing ܘܐܡܪܬ ܠܐ ܓܪܓ ܡܚܐ. ܐܚܢܝ ܩܫܢ، ܩܕܡܝܬܐ، ܩܫܢ ܓܪܓ ܐܢܝ ܫܪܝ ܒܝܠܦܐ، ܓܪܓ ܒܩܪܝ، ܡܙܝܕܝ ܐܕܝܘܡ ܕܘܠܗ internet ܘܕܘܢܐ courses ܠinternet، ܡܨܬ ܫܩܠܬ، ܡܨܬ ܡܙܝܕܬ ܝܘܠܦܢܘܟ. ܠܐ ܚܛܝܬܐ ܝܠܗ ܒܕܘܙܘܬܐ ܦܬܚܚ ܠܗ ܥܘܡܪܐ ܝܘܡܐ ܕܚܕܒܫܒܐ ܘܕܘܪܚ ܠܗ ܘܡܢܕܪܫ ܦܬܚܚ ܠܗ ܝܘܡܐ ܕܚܕܒܫܒܐ. Exactly. ܝܥܢܝ ܚܙܝ ܠܐ ܝܘܠܦܢܐ ܡܫܝܚܝܐ ܡܬܘܝܐ ܝܢܐ ܚܕܟܡܐ ܡܪ̈ܥܝܬܐ، ܠܐ ܣܝܥܬܐ ܕܥܠܝܡ̈ܐ، ܝܠܢ ܒܬܠܩܐ ܝܢܐ، ܝܠܢ ܒܚܒܛܐ ܝܢܐ، ܒܪܫܚܐ ܝܢܐ. ܐܗܐ ܓܢܗܐ ܕܩܫܐ ܝܠܗ. ܐܗܐ ܛܥܝܘܬܐ، غرور، arrogance ܕܐܝܬ ܟܣ ܚܕܟܡܐ ܩܫ̈ܐ ܘbureaucracy ܕܐܝܬ ܟܣܠܗ، ܚܙܐ ܠܗ ܓܢܗ ܥܠܠ ܘܥܡܐ ܐܠܬܚ. ܚܠܛܐ ܝܠܗ، ܚܙܝ ܘܝܠܣܢ. ܐܚܟܝ ܗܘ ܕܠܝܬ ܠܗ ܝܘܠܦܢܐ ܟܐ ܡܪܡ ܠܗ ܓܢܗ ܠܐܢܫ̈ܐ. ܝܕܥܬ ܩܡܘ ܟܐ ܡܪܡ ܠܗ ܓܢܗ ܠܐܢܫ̈ܐ؟ ܩܕ ܡܢܚܣ ܠܗܘܢ ܕܠܐ ܡܨܝ ܓܘܒܝ ܠܗ. ܣܒܒ ܐܢܐ ܩܫܢ. ܘܐܢ ܠܐܟܐ ܥܠܠ، ܠܐ ܡܨܬ ܓܘܒܬ ܠܝ. ܪܒܐ ܩܫ̈ܐ ܡܢ ܓܘ ܩܢܟܐ ܡܢܚܣܝ ܐܢܫ̈ܐ. ܣܒܒ ܝܕܥܝ ܐܢܫ̈ܐ ܠܐ ܓܘܒܝ ܠܗܘܢ. ܘܐܢܫ̈ܐ ܡܪܝ ܐܝܩܪܐ ܝܢܐ، ܒܕܘܙܘܬܐ ܠܐ ܩܝܡܝ ܓܘ ܥܘܡܪܐ ܩܝܡܝ ܓܘܒܝ ܘܥܒܕܝ. 99 ܓܘ 100 ܡܢ ܐܢܫ̈ܐ ܡܪܝ ܐܝܩܪܐ ܝܢܐ. ܩܐ ܗܕܟ ܟܗܢ̈ܐ ܥܕܢܐ ܕܗܘܝܐ ܝܢܐ ܝܠܝܦܐ، ܥܕܢܐ ܕܗܘܝܐ ܝܢܐ ܩܪܝܐ، ܥܕܢܐ ܕܒܝܕܥܝܐ ܝܢܐ ܡܘ ܗܡܙܡܝ ܘܡܘ ܟܬܒܝ ܘܕܐܟܝ ܦܠܚܝ، ܐܢ ܡܪ̈ܥܝܬܐ ܓܪܘܣܐ ܝܢܐ، ܡܢܬܘܝܐ ܝܢܐ. ܐܣܝ ܫܪܪܐ ܝܠܗ، ܐܗܐ ܥܕܬܐ ܒܢܝܬܐ ܝܠܗ ܠܗܡܙܡܢ ܘܦܘܠܚܢܐ ܕܡܪܢ. ܗܡܙܡܢ ܘܦܘܠܚܢܐ ܕܫܠܝܚ̈ܐ. ܗܡܙܡܢ ܘܦܘܠܚܢܐ ܕܬܠܡܝܕ̈ܐ. ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܐ ܝܠܗ. ܗܡܙܡܢ ܕܝܗ ܚܕ ܡܢܕܝ ܝܠܗ ܘܦܘܠܚܢܐ ܚܕ ܡܢܕܝ ܐܚܪܢܐ. ܝܥܢܝ ܐܢܐ ܠܐ ܒܥܝܢ ܩܐ ܟܠܗ ܐܡܪܢ. ܐܝܢܐ ܐܝܬܠܢ ܚܕܟܡܐ ܒܕܘܙܘܬܐ ܡܪ̈ܥܝܬܐ ܒܩܛܠܐ ܝܢܐ. ܝܥܢܝ ܩܛܝܠܐ ܠܗܘܢ ܡܪ̈ܥܝܬܐ. ܡܦܫܡܢܬܐ. ܐܣܝܪܐ ܒܕܐܗܐ ܘܒܚܬܡܚ ܠܗ ܚܪܬܐ. ܩܕܡ ܚܕܟܡܐ ܡܘܕܟܪܘܟ ܚܕ ܡܢܕܝ ܐܢܢܩܝܐ. ܩܫܝܫܐ ܝܠܗ ܗܘ ܪܡܙܐ. ܡܪܝ ܡܝܠܝܣ ܠܐ ܝܠܗ ܟܠ ܚܕܒܫܒܐ ܥܒܕܐ ܪܙܐ. ܐܢܝ ܝܢܐ ܬܡܐ ܟܠ ܚܕܒܫܒܐ. ܘܠܝ ܝܠܗ ܕܐܗܐ ܬܪܒܝܬܐ ܡܫܝܚܝܬܐ ܗܘܝܐ ܓܘܝܗܝ ܘܫܘܚܠܦܐ ܘܚܘܕܕܐ ܗܘܐ ܓܘܝܗܝ. ܕܘܣ ܝܠܗ. ܣܙܓܘܪܐ ܝܘܢ ܐܢܐ. ܠܝܬ ܒܚܫܒܐ ܐܝܟ ܕܥܒܝܕ ܠܘܟܘܢ ܕܐܢܐ ܫܢ̈ܐ ܐܚܪ̈ܝܐ، ܣܝܡܬܐ ܕܩܫܝܫ̈ܐ ܥܠܝܡ̈ܐ ܩܕ ܥܒܪܝ ܓܘ ܕܐܗܐ ܫܒܝܠܐ. ܠܐ ܚܕ ܝܠܗ 50 ܫܢ̈ܐ، 60 ܫܢ̈ܐ ܐܬܢ ܣܝܡܢ ܩܫܐ. ܠܐ، ܗܕܝܐ ܝܘܬܪܢܐ. ܘܝܠܣܢ ܐܚܟܝ ܩܕ ܠܐ ܡܢܫܢ ܒܥܝܢ ܚܕ ܡܢܕܝ ܐܢܢܩܝܐ ܐܡܪܢ. ܩܕ ܐܝܐ ܡܕܪܫܬܐ ܕܡܪܝ ܢܪܣܝ، ܚܕ ܣܗܡܐ ܡܢܗ ܡܢ ܣܥܬ 4 ܗܠ 9 ܒܗܘܝܐ ܝܠܗ theological college. ܡܕܪܫܬܐ ܕܟܗܢ̈ܐ. ܡܝܚ ܒܣܝܪܘܚ ܒSydney Divinity College، ܡܝܚ ܪ̈ܒܝܐ ܘܡܠܦܢ̈ܐ ܘdoctors ܘlecturers، ܡܪܝ ܐܒܐ ܘܐܚܪ̈ܢܐ ܘܐܚܪ̈ܢܐ ܕܐܝܬܠܢ، ܩܕ ܒܬ ܡܩܪܝ ܓܘܗ. ܐܚܪܢܐ ܠܝܬܢ ܫܡܫ̈ܐ ܣܝܡܚ ܠܗܘܢ ܐܠܐ ܐܙܠܝ ܩܪܝ ܬܡܐ. ܐܚܪܢܐ ܠܝܬܢ ܩܫ̈ܐ ܣܝܡܚ ܠܗܘܢ ܐܠܐ ܗܘܝ ܩܪܝܐ ܘܝܠܝܦܐ. ܦܪܩ ܠܗ ܐܚܪܢܐ. ܐܝܬ ܒܒܝ ܩܫܐ ܝܗܘܐ ܐܘܦ ܐܢܐ ܓܪܓ ܗܘܢ ܩܫܐ. ܠܝܬܢ. ܝܥܢܝ ܐܝܬܠܝ ܒܥܝܢ ܡܦܠܚܢ ܐܝܟ ܫܒܝܠܐ ܩܕ ܡܛܢ ܠܝܬܢ ܐܚܪܢܐ ܐܢܐ ܚܙܝܢ ܚܘܠܡܐ ܐܬܝܐ ܘܦܠܢ ܩܕܝܫܐ ܐܡܪܐ ܓܪܓ ܗܘܬ ܩܫܐ ܘܐܢܐ ܗܘ ܡܢ ܒܝܬܘܬܐ ܕܩܫܐ ܝܠܗ ܡܛܪܢܐ. ܠܝܬܢ، ܠܝܬܢ. ܓܪܓ ܗܘܝ ܩܫܐ ܩܪܝܐ، ܝܠܝܦܐ، ܣܒܒ ܐܕܝܘܡ ܝܠܗ ܙܒܢܐ ܕܝܘܠܦܢܐ ܘܡܪܕܘܬܐ. ܐܕܝܘܡ ܝܠ̈ܐ ܒܢܬ̈ܐ ܩܪܝܐ ܓܘ university ܕܒܐܬܝܐ ܝܢܐ ܒܩܘܪܘܟ ܝܢܐ ܒܘܩܪ̈ܐ ܩܐ ܟܗܢ̈ܐ ܕܝܢ ܠܐ ܝܢܐ ܡܨܝܐ ܓܘܒܝ ܠܗܘܢ. ܓܪܓ ܝܕܥܝ ܕܐܟܝ ܓܘܒܝ ܣܒܒ ܝܘܠܦܢܐ ܝܠܗ ܚܕ ܫܪܝܐ ܩܐ خيال ܘܬܚܡܢܬܐ ܘܩܐ ܦܓܪܐ ܘܩܐ ܗܘܢܐ. ܒܗܪܘܢܐ ܝܠܗ ܩܐ ܒܪܢܫܐ ܝܗܒܠ ܠܗ ܗܘ ܚܝܠܐ ܩܕ ܡܨܝܐ ܝܠܗ ܫܘܚܠܦܐ ܡܝܬܐ ܠܕܗܝ ܐܝܟܢܝܘܬܐ ܕܝܠܗ ܒܚܝܐ ܓܘܗ. ܐܢ ܝܠܗ ܠܐ ܨܦܝܝ، ܡܨܐ ܥܒܕ ܠܐ ܨܦܝܝ.